ຢ່າໄປເສຍເວລາອະທິບາຍ ແລະ ຢ່າໄປເສຍເວລາເຮັດສິ່ງໃດກໍຊ່າງ ກັບຄົນທີ່ບໍ່ເຫັນຄ່າຂອງເຮົາ. ຈຶ່ງບອກວ່າແຕ່ລະຄົນນະ ຄົນທີ່ບໍ່ເຄີຍເຫັນຄ່າຂອງເຮົານີ້ ຢ່າໄປເສຍເວລາທີ່ອະທິບາຍກັບຄົນທີ່ບໍ່ເຫັນຄຸນຄ່າ. ແມ່ນວ່າເຮົາຊິມີຄວາມຜູກພັນ ແລະ ກ່ຽວຂ້ອງກັນໃນຖານະໃດກໍຊ່າງ, ຍົກຕົນອອກມາ ທຳສິ່ງທີ່ມີຄຸນຄ່າກັບບຸກຄົນທີ່ເຫັນຄ່າຂອງເຮົາຊິດີກວ່າ. ສະນັ້ນຈຶ່ງບອກວ່າຢ່າໄປເສຍເວລາກັບບຸກຄົນທີ່ບໍ່ເຫັນຄຸນຄ່າຂອງເຮົາ. ແມ່ນວ່າບຸກຄົນຜູ້ນັ້ນຊິມາກ່ຽວຂ້ອງ ຫຼື ມີຄວາມຜູກພັນໃນຖານະໃດກໍຊ່າງ, ເພາະສຸດທ້າຍແລ້ວທຸກຄົນຕ້ອງຕາຍຈາກກັນ ໂດຍບໍ່ມີຜູ້ໃດມາຫ້າມໃຫ້ກັນໄດ້, ບໍ່ມີຜູ້ໃດມາຫ້າມຄວາມຕາຍຊຶ່ງກັນແລະກັນໄດ້. ແລະ ຍົກຈິດອອກມາ ເຮັດຈັ່ງໃດກໍຊ່າງ, ຄວາມແນ່ນອນທີ່ສຸດຄືຄວາມແນ່ນອນ, ແຕ່ສິ່ງທີ່ແນ່ນອນທີ່ສຸດຄືຄວາມຕາຍ. ສະນັ້ນຈຶ່ງບອກວ່າຢ່າໄປຫາເສຍເວລາອະທິບາຍຄວາມນັ້ນຄວາມນີ້ໃຫ້ກັບຄົນທີ່ບໍ່ເຫັນຄຸນຄ່າຂອງເຮົາ ຈົນວ່າຕົວເອງນີ້ໝົດຄ່າໝົດລາຄາ ເພື່ອທີ່ຈະໃຫ້ບຸກຄົນແຄ່ຄົນຄົນດຽວເຫັນຄຸນຄ່າຂອງຕົນ, ເສຍເວລາມາກ. ເຮັດໄປ. ແຕ່ລະຄົນນັ້ນນະ ຢ່າໄປສົນໃຈອັນໃດມັນບໍ່ມີປະໂຫຍດຕໍ່ຜູ້ອື່ນ ໂດຍສະເພາະເລື່ອງອັນຜົວເລື່ອງເມຍນັ້ນແຫຼະ. ຖ້າສັດທາ ຄືຄວາມເຫັນບໍ່ສະເໝີກັນ, ຄວາມເຫັນບໍ່ຕົງກັນ, ມີທັດສະນະຄະຕິບໍ່ລົງໜຶ່ງດຽວກັນ, ເລີກ. ເສຍເວລາຢູ່ນຳເຮັດຫຍັງ? ທີ່ມັນຮັກມັນຫວງ ມັນບໍ່ແມ່ນຮັກມັນຫວງ, ມັນຫວງໄວ້ເພື່ອມັນເອງ. ບໍ່ວ່າຜູ້ຍິງ ບໍ່ວ່າຜູ້ຊາຍ ເລີກໂລດ ກ່ອນທີ່ຄວາມຕາຍຊິໃຫ້ເລີກ. ໂອ້ຍ ຮັ່ງຮັກກັນແຮງ ຮັ່ງຕາຍຈາກກັນ ຮັ່ງຈົມ ຮັ່ງທຸກເດ້ ຊິບອກໃຫ້. ຢ່າຕາຍໃຈເດ້. ຮັກກັນແຮງ ໂອ້ຍ ອາໄລລຳພຶງລຳພັນນຳກັນ ເສົ້າໝອງ ວ່າຜົວຊິຕາຍກ່ອນ ເມຍກໍ ໂອ້ຍ ເຈົ້າຕາຍຈາກຂ້ອຍ ຈັ່ງຊັ້ນຈັ່ງຊີ້ ລຳພຶງລຳພັນໄປ ຂ້ອຍຊິຢູ່ກັບໃຜ? ເຈົ້າຄືໜີປະຂ້ອຍ ເຈົ້າຄືເຮັດໃຫ້ຂ້ອຍຈັ່ງຊີ້ນະ. ຜົວກໍໂສກເສົ້າ ລົງນະລົກ ຈັກບໍ່ລະແບບນັ້ນ. ເມຍຕາຍກໍເໝືອນກັນ ຜົວຕາຍກໍເໝືອນກັນ ບໍ່ຕ່າງກັນເລີຍ. ຕາຍແນ່ນອນ ບໍ່ມີໃຜຫ້າມໃຜໄດ້ກໍແລ້ວກັນນາ. ນັ້ນແຫຼະ ຈຶ່ງບອກວ່າຢ່າໄປເສຍເວລາອະທິບາຍໃຫ້ຜູ້ນັ້ນຜູ້ນີ້ມາເຂົ້າໃຈເຈົ້າຂອງນະ. ປະເພດອັນນັ້ນ ແມ່ນປະເພດສັດທາດຽວກັນນີ້ ຮັ່ງອັນຕະລາຍ ຮູ້ຈັກບໍ່ລະ? ຖ້າວາງຈິດບໍ່ເປັນບໍ່ຖືກແລ້ວ ອັນຕະລາຍ. ມານຳກັນນີ້ມັນຊິ ຖ້າມານຳກັນນີ້ມັນຊິ ນັ້ນເມຍກູນັ່ງຢູ່ຫັ້ນ ກູກໍເຫັນໃນຕາ ເຂົາກໍເຫັນໃນຕາ ຄືມັນຕາຍໃຈເດ້. ທີ່ຈິງມັນເລິກກວ່ານັ້ນອີກ. ບໍ່ມີເຄື່ອງທົດສອບສະເທືອນໃຈເດ້. ພວກວ່າຜິດກັນມານີ້ ມີເຄື່ອງທົດສອບ ເຫັນທຳງ່າຍກວ່າອີກ. ພວກມານຳກັນນີ້ ເຫັນຍາກເດ້. ເພາະມັນຕາຍໃຈ ເມຍນັ່ງຢູ່ຫັ້ນ ຜົວນັ່ງຢູ່ຫັ້ນແນ່ ມານຳກັນຍິ້ມແຍ້ມແຈ່ມໃສ ນັ້ນແຫຼະ. ບາດຊິຕາຍມາຈິງໆ ມັນທຳມະດາເດີ. ວ່າຊິຕາຍມາຈິງໆ ຫັ້ນ ໂອ້ ເປັນຫ່ວງກັນເດ້ບັດນີ້ ເສົ້າໝອງ. ໃຜຊິເບິ່ງເຈົ້ານໍເດ້ ຖ້າຜົວຊິຕາຍກໍດີ. ໂອ້ ຝາກລູກຝາກນັ້ນຝາກນີ້ ກໍບໍ່ສຸດໃຈ ບໍ່ຄັກໃຈ ເໝືອນຕົວເອງຢູ່ນຳ ວ່າດິ. ແລ້ວກໍຕາຍໄປ ຕາຍໄປກັບໃນຕາໝອງໆ ມົນໆ ດອກພວກນີ້ ຕາຍໄປ ນະລົກເດ້ນັ້ນ.